அவன் என்னிடத்தில் வாஞ்சையாயிருக்கிறபடியால் அவனை விடுவிப்பேன். என் நாமத்தை அவன் அறிந்திருக்கிறபடியால் அவனை உயர்ந்த அடைக்கலத்திலே வைப்பேன். ಸಂಗೀತಂ 91:14. ಅವನು ನನ್ನನ್ನು ಪ್ರೀತಿಸಿದ್ದಾನೆ, ಆದ್ದರಿಂದ ನಾನು ಅವನನ್ನು ರಕ್ಷಿಸುತ್ತೇನೆ. ಅವನು ನನ್ನ ಹೆಸರನ್ನು ತಿಳಿದಿದ್ದಾನೆ, ಆದ್ದರಿಂದ ನಾನು ಅವನನ್ನು ಎತ್ತರಕ್ಕೆ ಏರಿಸುತ್ತೇನೆ. ಕೀರ್ತನೆಗಳು 91:14. क्योंकि उसने मुझ पर अपना प्रेम रख दिया है, इसलिए मैं उसे उद्धार करूंगा। मैं उसे ऊंचा उठाऊंगा, क्योंकि उसने मेरा नाम जान लिया है। భజన్ 91:14. అతడు నన్ను ప్రేమించుచున్నాడు గనుక నేనతని తప్పించెదను, అతడు నా నామము నెరిగినవాడు గనుక నేనతని ఘనపరచెదను. കീർത്തനలు 91:14. അവൻ എന്നെ സ്നേഹിച്ചിരിക്കുന്നു, അതുകൊണ്ട് ഞാൻ അവനെ രക്ഷിക്കും. അവനറിയുന്നു എന്റെ നാമം, അതുകൊണ്ട് ഞാൻ അവനെ ഉയർത്തും. സങ്കീർത്തനങ്ങൾ 91:14. Because he hath set his love upon me, therefore will I deliver him. I will set him on high, because he hath known my name. Psalm 91:14. Amen.